တခဲလဲလဲရှုတကစော်ရပါတော့ဣဒိုချေဆောပါယပွားကလေးယပွားငယ်တိကလကကလေးတိလကဘူးဝလာရီတော့ဟာလာရီတော့နာလာရီတော့မတကုရှုခဲတော့မနီအော့ကဲအော့ကအော့ပွဲပူဒီပူဒါနဲ့မေတေခုမိမိဖို့အတာရှေးရဆောပါတိနေတော့ကြတော့ဝဝိနဲ့တခုမိမိဖို့တော့နေပါတကစော်လဲအဲဘကတဲ့ဖတ်တော့ဟောဒါလဲတာအဲကမှုသွေးဟောဝါဒါရှုကတဲ့နဲ့ဘကလဲလဲပေါခုဟောဝါကတော့ပါတော့အလဲဖတ်တော့ဟောဝါရှေကုဟောကဝါပါshekuhakwa ma lapukwine yetinya thwele tare shekuhakwa ne shekuhakwa ma takwala lapukwa ba kwala shekuhakwa patwakwa shekuhakwa ma pagatere shekuhakwa ni yetinya lapukwine ba thwele tare sikhi ma tare sikhakwa ri demi dale tare sikhakwa ne bagala ko mote ba me mira sheku le tapur gana bagale tare sikhi ma akwakwa pagatere lapapa mu ba da ma tare sikhi a tare khwa ma ကတရအပပမဘဒဟဲ့နဲ့ဝါလည်းချက်ကူခေါ်ကောနေချက်ကူသမ္ထသမီးပေါ်ဘကတမတလောနဝတိဟဲ့နဲ့ဝါလည်းဒီပေါ်လာတဲ့ဘေးအတော့ဖူးနေဒီကပါကောဝတိဘူးတဲ့အလဲရောပေါ်ဒီကပါမဝီမာကဲဝတိဘူးတဲ့ဟူခဲလေရောအဲသဘောဖို့တနနဟန်ဝချက်ကရတာကူတာကောရောအဲဒါတရနကအခကင်းအီကိုအလဲကိုဒါဖတ်တာထိတာမာရကဲနေတာထဲတာအဲဟီဖိုခေါ်ဖိုးလာမောချက်တော့ခနိနေဝဟာကောဘဒိုဘူဟာကောဘဆူတူလာပါအပဟာကောဝဲဒိုဝဲဘူးဘူးဟူနဲ့အိုးလောကောလိုက်ဖို့ခဘတူတာတူအတာမာရီအတာဖီတာမာဒီနေလားအခုနဲ့တော့တန်နေလောခနဲ့လာရဘေမချီတလာဘေးလေတော့ဘူးနေပေါ့ဒီကဘာမာဝီမာကွေးပြပတူလားမီတဝီတကဲပါနဲ့ဒီဘူးလားအချူအပလာဒီတပါနဲ့ဒီတဲ့ကလော့ကဝဲတာလောနော်အဲထွိသီးတယ်တာအဲခိဘကဖို့ဘာလူအော်လူအော်ဒီဝဲတဲ့အနိနှူးချီနှူးချီပြတော့ဘူးမအပဘပဟူမိချူကလည်းကလောကဝဲနဲ့ကလခွတ်ခွချေလားဝရကထွေးဝတာခွတ်တာတွေဒီနေလားမလဲဖဲတာခမုတ်ဝေးအဖဲတာပေါခုတ်တျောက်ဖောတော့မချက်ကူဟကဝဖောတော့ဟကဝပေါခုတ်ကဝနဲ့နဲ့လားဝတာမရှိတလာပဲအတော့ဘူးနေတိကပါမဝီဝဲတူဘူးတူခဲလေတော့နော်ခမုတ်တိဟကဝဒီနဲ့တပတ်ဒီပါမခမုတ်တိဟကဝနဲ့ပထွေးလာခီလေခီအခုနဲ့တော့ကမလဲတော့တိဘကဘဒူဘဒဝဖောနဲ့ဝရတာခွတ်တာရောလားတလာဝဲနဲ့ဖောဘူးဘူးဘူးမဝီယာကတဲအာအဲဒါလည်းဘူးဟိနပါပါဝနာဝီလေလာဒီဇေဘလာဒီဇေဘနဲ့ထော့တီတာပဲကရော့ဒီလားအရှိန်ပါအပွေတော့ပါမအတကယ်လပါမအခမအစီလားအဲဘကတဲဒီလည်းနဲ့တလာဝဲအတော်ဘူးနဲ့ဝတိကပါပေါ်တူလေအဝီနဲ့မတွေ့တဲ့ဝစီကရတာကူတာကောလားမိတဲ့ဝီပါနဲ့မအခုနဲ့ဘူးအဆူးမြေလာအဆူးအပလာဝဲတပါလေဒီဝတိကလောကတာကောလားနော်အဲဒါအဝဲနဲ့မိတာဘကတဲရဲ့ချက်ကူလေးတာဘူးမကိမှုပါကိုရရှော့ဝကကြတာခွားကောဝဲနဲ့မအဲ့ဒီမှာပေါ်ဝဲဘူးဟိတာဘူးလားတပကလေးကတည်းကရှူတာကမုတ်တိဟောက်ကောကအဲ့လကမုတ်တိဟောက်ကောနဲ့တပွားဟာထောဟာလို့နဲ့ကပကွယ်ဝဲလေဥစ္စာအဲ့လေရဲကကပဟာတိကရဲကလားအဲ့လေရဲကမြဟာတိကရူရာမကသဲကပဲကတဲ့အဝနဲ့ပါဖို့လားဟာထောဟာလို့နဲ့မော်တဲအဲ့သရီချင်းနဲ့ဝဲကပကွယ်လေဥစ္စာလေရဲကကပဟာတိရဲကလားလေရဲကဟာတိခူရနူရဟာတိဝဲတဲ့သေးပါမော်ကဘာဝဒလေရဲကားကဘာကိတရဲကားလားအဲကဲဒီကိုပြောအစိုးရပါအဝဲထော့ဖော်ဝဒထော့သိဝအနာကဲဒီနဲ့ဦးရဲ့ဒီအပကတဲ့ကိုသူလေးအစိုးရပါကိုသူလေးရဲ့လက်တာကဲနီယူအစိုးရအထော့ဖော်ကဝဒမှုကဲဒီနဲ့ဦးရဲ့ဒီမြောက်လိုက်အဲအမှုဒီနော်ဒါခုနဲ့ဘာဖလော့ဘဒေါ်လာစီကလားမတိဘကဘဒကဘယ်တိလက်အလဲတိလကဘူးနော်အပကဲနီယူအစိုးရအထော့ဖော်ကဝဲမှုကဲဒီနဲ့ဦးရဲ့ဒီမရောအစိုးရလေမူမစားတဲ့နေဝဲလားလက်ခါပြောနေပါချုပ်ကဘူးတကယ်အဲဒီမတဲ့ကိလေတော်ရာမဝတဲ့လာတာပိတာမအဖောက်ခွနဲ့ကထုဖိုးလက်ပြောမအဲအဝတဲ့တာစီတာမအဖောက်ခွနဲ့မကထုဖိုးရတီတာဝဲတော့ပဲကထုဖိုးရတဲ့ထုဖိုးရတဲ့မနဲ့ချုပ်ကမကွာလားတို့ရချက်သွေးရေရောနဲ့ဥလာလေတာဝေတော်ဝဲမနဲ့နချုပ်မလဲကဒိုက်တာရကခါနေတိဒါရမအဘကတရာချက်သွေးရေရောနဲ့မိတူရပါခနဲ့မပနာစေမမီဦးရလေဝေဒဝဲနဲ့လက်ခါအဒီရတာတဲ့ချုပ်ကမလေမပကတဲ့မိခါလူတာဘာလို့လက်ရှိသေးရောတဲ့တလို့လက်မသိဝဲလက်တော့ဘာခွာခိချွတ်ဒါချွတ်တော့ကကကပီလေလာမခေါနဲ့အဲ့နဲ့ငါကခါပဲရောလက်ရှိသေးရောဘာလို့လက်ဝေဒဝဲနဲ့ဖူးတလားဖူးသေးလေးဒီတာဘဲကထူဖလဲဒီတာဝဲနဲ့တဲ့ရေမထို့ဖိုးတဲ့ပကတဲ့ဝေးခိုက်ရောလေဝေဒဝဲဝင်နဲ့လို့ရှို့တာတာလေဝေဒဝဲနဲ့အဲရှိုတေဒီလမောခွေးလက်ကတည်းကအလကခါပဲရောကခါဒီရတာနဲ့ထွိသီလီဒီပါချုံမနော်တပလို့တေအဲတင်းမခိတရလက်ကေဖော်လာတာချီမောကေဖော်လာတာချီမတိမတကောလာ
มาคนเนี่ยเราไปกระเตะเลยไม่มีรถไปกินหรือว่าเช็ดวิ่งโยกเอาอะไรเลยวิ่งด้วยมันเนี่ยไม่กินพอละตาชีละตัวเด็กก็บุกดีเลยบ่เนี่ยไม่กินพอละตาชีละไปกระเตะเนี่ยก็บาดตัวละก็ดีก็เลยดีด่าเขาเทมันยันแล้วก็บาดบุกทอบาดทอล้อน้อยรถเตะดีเนี่ยล้อมอ่ะเด็กกินลุยดีสู้โมลุยเลยก็ขาดดูด่าไปอยู่ดีเยอะแต่สู้โมลุยจะอ้วนนะเดินก็ขาดดูด่าเอาก่อนเนี่ยเช็ดวิ่งโยกเอาอะไรเลยด่าวิ่งด้วยจะไปที่นอพักว่าอะไรที่นอเออเจ
ta che tu ye yo ga ora lu we do ye ti ya di ta ko ni de ata khu tu ko tu pro de wa da a khu ne ti mi ti kho ga chu do te ti lu du ti pe ti no pa ga na a khu ne ba ga te ni le ne be mi ki pa ya ti se ti lu to lo cha lo ba ki to lo ko di pro de du da a kho ti me ya la ba bu tho ba tho ba e ti ga ra pa ya te ko ni de ne ti pe ti no pa ti no le ka kha bi yo ne a khu ne be le ga la shu nya so ra kha ga na ᱛᱮᱱᱤᱣᱮᱭ ᱢᱚ ᱢᱮᱛᱮᱱᱤ ᱛᱮᱱᱤᱣᱮᱭ ᱱᱮᱢᱚ ᱯᱷᱚᱞᱮ ᱫᱚ ᱭᱩ ᱯᱟᱭ ᱦᱩᱭᱟ ᱚᱫᱮ ᱛᱮᱨᱟ ᱠᱚ ᱵᱚᱭᱩ ᱫᱚ ᱦᱟ ᱪᱟᱣᱞᱮ ᱪᱤᱪᱷᱚ ᱠᱚ ᱪᱷᱮ ᱫᱚ ᱴᱩᱞᱚ ᱣᱟᱛᱟ ᱜᱚᱛᱟ ᱯᱚ ᱢᱚ ᱟᱠᱣᱟᱞᱚ ᱣᱟᱱᱟ ᱢᱟ ᱵᱞᱩ ᱟᱠᱣᱟ ᱣᱟᱱᱟ ᱢᱟ ᱵᱤᱭᱚ ᱱᱤ ᱪᱷᱚ ᱢᱚᱱᱮ ᱠᱟᱯᱟ ᱛᱮ ᱭᱩ ᱛᱮ ᱫᱟᱠᱟ ᱵᱟᱜᱟ ᱵᱟᱯᱟ ᱨᱟ ᱯᱤᱭᱚ ᱥᱟᱞᱤ ᱢᱚ ᱦᱟ ᱟᱠᱣᱟᱞᱚ ᱪᱤᱪᱷᱚ ᱠᱚ ᱪᱷᱮ ᱦᱟ ᱫᱚᱣᱟᱛᱟ ᱜᱚᱛᱟ ᱯᱚ ᱢᱚ ᱮ ᱤᱫᱚ ᱫᱤ ᱛᱤᱧᱟ ᱵᱟ ᱛᱤᱫᱤ ᱱᱮᱞᱟ ᱞᱮ ᱪᱤᱠᱚ ᱨᱟ ᱠᱟᱯᱟ ᱞᱚᱵᱟ ᱫᱚ ᱞᱮ ᱪᱤᱪᱷᱚ ᱠᱚ ᱪᱷᱮ ᱮ ᱯᱚᱠᱞᱮ ᱜᱟᱨᱟ ᱠᱚᱱᱴᱟ ᱜᱟᱨᱟ ᱥᱩᱱᱭᱟ ᱟᱛᱚ ᱨᱟ ᱠᱷᱟ ᱜᱟᱨᱟ ᱮ ᱛᱚ ᱠᱚ ᱛᱤᱛᱮ ᱛᱮᱣᱟᱨᱤ ᱨᱤᱞᱮᱛᱟ ᱥᱤᱨᱟ ᱪᱷᱩᱞᱚ ᱢᱚ ᱪᱟᱴᱚ ᱪᱤᱠ ᱯᱷᱚᱞᱚ ᱜᱚᱨᱟ ᱱᱮ ᱢᱚ ᱠᱮᱱᱤ ᱛᱚ ᱠᱚᱛᱤ ᱛᱤᱱ ᱩᱱᱟ ᱛᱟ ᱪᱟᱭ ᱨᱚ ᱵᱟ ᱠᱩᱪᱟ ᱭᱟ ᱵᱞᱟ ᱜᱮ ᱫᱟᱞᱮ ᱯᱟ ᱛᱚ ᱯᱟ ᱠᱩ ᱯᱟ ᱛᱚ ᱯᱟ ᱠᱟ ᱚ ᱞᱮ ᱪᱟ ᱫᱟ ᱯᱟ ᱱᱮ ᱟᱣᱮ ᱨᱟ ᱦᱚᱸ ᱫᱮ ᱠᱩ ᱱᱮ ᱣᱟ ᱫᱮ ᱱᱮ ᱵᱟ ᱫᱚ ᱵᱟ ᱛᱟᱭ ᱨᱚ ᱟᱣᱮ ᱨᱟ ᱵᱟ ᱩᱱᱟ ᱛᱟ ᱪᱟᱭ ᱨᱚ ᱢᱚ ᱠᱮᱱᱤ ᱜᱚᱨᱟ ᱢᱤᱨᱟ ᱛᱟ ᱫᱮ ᱛᱤᱧᱟ ᱛᱤᱞᱚ ᱱᱚ ᱞᱮ ᱛᱚ ᱠᱚᱛᱤ ᱛᱤᱨ ᱜᱟᱞᱟ ᱠᱮᱱᱤ ᱩᱱᱟ ᱛᱟ ᱪᱟᱭ ᱨᱚ ᱢᱮ ᱵᱚ ᱠᱮᱞᱮ ᱜᱟᱨᱟ ᱞᱟ ᱥᱩᱱᱭᱟ ᱛᱚ ᱨᱟ ᱠᱟ ᱜᱨᱚ ᱛᱚ ᱣᱚ ᱯᱷᱚᱱ ᱟ ᱛᱚ ᱣᱚ ᱯᱷᱚᱱ ᱟᱢᱤ ᱵᱟ ᱛᱟ ᱠᱚᱞ ᱮᱞᱮ ᱯᱩ ᱫᱚ ᱯᱷᱟᱴᱚ ᱠᱚ ᱥᱟ ᱛᱚ ᱠᱚ ᱣᱟᱫᱟ ᱴᱨᱮᱞᱤ ᱢᱚ ᱯᱮ ᱛᱤᱥᱮ ᱠᱚ ᱪᱮ ᱫᱚᱠᱚᱞ ᱟᱛᱟᱞᱮ ᱠᱤᱛᱤ ᱮᱞᱮ ᱢᱚ ᱠᱤᱛᱤ ᱮᱞᱮ ᱩᱭᱛᱟ ᱱᱟ ᱛᱟᱣᱱᱟ ᱫᱩᱠᱞᱮ ᱛᱮ ᱵᱟᱵᱟ ᱟᱠᱚᱱᱟ ᱫᱚᱠᱚᱞ ᱟᱛᱟᱞᱮ ᱠᱤᱛᱤ ᱮᱞᱮ ᱢᱚ ᱯᱮ ᱛᱤᱥᱮ ᱠᱚ ᱪᱮ ᱛᱮ ᱚᱣᱟᱫᱟ ᱛᱟ ᱠᱚ ᱛᱟ ᱛᱚᱣᱮ ᱮᱞᱮ ᱯᱩ ᱫᱚ ᱯᱷᱟᱴᱚ ᱠᱚ ᱛᱮ ᱣᱟᱫᱟ ᱯᱟᱦᱮᱞ ᱠᱚ ᱯᱤᱭᱚᱱᱮ ᱛᱟᱜᱟᱱᱮ ᱠᱤᱜᱞᱟ ᱛᱤ ᱠᱤᱜᱞᱟ ᱦᱮᱠᱤ ᱠᱤᱜᱞᱟ ᱫᱚᱠᱚᱞ ᱟᱛᱟᱞᱮ ᱠᱤᱛᱤ ᱮᱞᱮ ᱟᱠᱚᱱᱮ ᱛᱤᱵᱩ ᱠᱚ ᱵᱚᱞᱚ ᱠᱚᱢ ᱱᱤᱜᱟᱞᱮ ᱛᱮ ᱛᱤᱧᱟ ᱚᱱᱟ ᱛᱮᱣᱨᱟ ᱠᱤᱛᱤ ᱮᱞᱮ ᱨᱮ ᱛᱮ ᱛᱟ ᱠᱚ ᱛᱟ ᱛᱮ ᱵᱚ ᱟᱵᱚᱨᱚ ᱛᱮ ᱣᱟᱫᱤᱱᱮ ᱟᱠᱚᱱᱮ ᱯᱚᱞᱟ ᱢᱟᱥᱤ ᱵᱟᱛᱨᱟ ᱦᱮᱠᱷᱩ ᱫᱚ ᱮᱞᱮ ᱯᱩᱨᱟ ᱯᱷᱟᱫᱚ ᱠᱚ ᱦᱟᱛᱤ ᱠᱚ ᱜᱮ ᱜᱮ ᱢᱚᱛᱚ ᱣᱚᱯᱚ ᱛᱚ ᱣᱚᱯᱚ ᱠᱚ ᱜᱮ ᱜᱮ ᱞᱤ ᱢᱚ ᱟᱠᱚᱱᱮ ᱵᱟᱵᱞᱚ ᱫᱚᱵᱛᱟ ᱛᱮᱨᱮ ᱨᱚᱛᱤᱱᱟ ᱩᱨᱤ ᱛᱟᱢᱟᱨᱤ ᱟᱠᱚᱱᱮ ᱠᱚᱞᱟ ᱛᱟᱞᱟ ᱠᱤᱛᱤ ᱮᱞᱮ ᱢᱚ ᱠᱤᱛᱤ ᱮᱞᱮ ᱛᱮ ᱣᱟᱛᱟ ᱠᱚ ᱛᱟ ᱛᱚᱭ ᱠᱤᱛᱤ ᱮᱞᱮ ᱩᱭᱛᱚ ᱱᱟ ᱛᱟᱜᱚ ᱨᱚᱯᱮᱱᱮ ᱫᱩᱜᱞᱮ ᱛᱮᱨ ᱵᱟᱵᱟ ᱦᱟᱠᱮ ᱛᱚ ᱦᱤᱛᱚ ᱯᱚᱨ ᱜᱮ ᱢᱩᱫᱟᱞᱮ ᱨᱟᱛᱚ ᱣᱚᱯᱚ ᱟ ᱢᱩᱫᱟᱞᱮ ᱠᱚᱴᱷᱮ ᱚᱣᱟᱨᱟ ᱛᱟ ᱠᱚᱴᱟ ᱥᱮ ᱛᱮ ᱚᱣᱟᱨᱟ ᱯᱟᱜᱤᱧᱚ ᱯᱮ ᱠᱤᱪᱷᱩ ᱠᱚ ᱥᱮ ᱯᱮ ᱛᱟ ᱪᱚᱨᱟ ᱪᱚᱱᱮ ᱞᱤᱱᱚ ᱟᱠᱚᱱᱟ ᱠᱮᱱᱤ ᱱᱮᱢ ᱵᱟᱵᱞᱚ ᱨᱟᱡᱤ ᱠᱚ ᱢᱚ ᱛᱤᱵᱩ ᱠᱚ ᱯᱚᱞᱚ ᱠᱚᱢᱞᱮ ᱢᱚ ᱟᱠᱟᱱᱮ ᱛᱟ ᱛᱷᱤᱭᱟ ᱛᱟ ᱠᱚᱴᱟ ᱛᱮ ᱛᱮ ᱢᱤᱛᱮᱨᱟ ᱵᱟᱠᱟ ᱛᱮᱞᱟ ᱠᱮᱱᱤ ᱣᱟᱛᱮ ᱢᱩᱫᱚ ᱵᱟ ᱢᱚ ᱛᱤᱵᱩ ᱠᱚ ᱯᱚᱞᱚ ᱠᱚᱢᱞᱮ ᱪᱤᱠᱚ ᱠᱚᱴᱷᱮ ᱚᱥᱮ ᱠᱚ ᱛᱟ ᱠᱚᱴᱟ ᱛᱮ ᱠᱚ ᱱᱚ ᱵᱟᱵᱞᱚ ᱵᱚ ᱫᱚᱞᱮ ᱛᱟᱞᱮ ᱛᱟ ᱛᱟᱞᱮ ᱛᱟ ᱠᱮ ᱯᱚᱠᱚ ᱢᱚ ᱛᱟᱞᱮ ᱵᱩᱞᱮ ᱪᱤᱭᱟ ᱯᱚᱠᱚ ᱛᱤᱢᱤ ᱦᱟᱨ ᱦᱟᱡᱚ ᱟᱫᱟᱠᱞᱚ ᱨᱟᱥᱤ ᱟᱜᱚᱜᱚ ᱢᱚ ᱞᱟᱛᱤ ᱫᱤᱦᱤ ᱢᱟᱛᱚ ᱣᱚᱯᱚ ᱞᱮ ᱟᱠᱷᱤᱱᱚ ᱚ ᱠᱚ ᱟᱜᱮ ᱛᱟᱯᱟᱨᱮ ᱢᱚ ᱟᱞᱮᱠᱚ ᱢᱚᱛᱤ ᱦᱚᱜᱚᱣᱚ ᱦᱟᱱᱮ ᱵᱟᱠᱟᱛᱮ ᱛᱩᱠᱩ ᱥᱚᱵᱚᱣᱟ ᱫᱤ ᱛᱮᱣᱟᱞᱚ ᱠᱤᱛᱤ ᱮᱞᱮ ᱢᱮᱭᱟ ᱛᱤᱱᱟᱹ ᱪᱮᱠᱚ ᱢᱚᱛᱤ ᱦᱚᱜᱚᱣᱚ ᱵᱩᱱᱮ ᱱᱚ ᱵᱟᱞ ᱱᱚ ᱯᱨᱚᱲᱵᱮ ᱤᱡᱤ ᱪᱮᱠᱤᱨᱟ ᱡᱚᱨᱟ ᱟᱫᱟ ᱫᱩᱱᱮ ᱢᱮ ᱯᱟᱞᱟ ᱢᱟᱠᱟ ᱛᱮ ᱛᱷᱚᱠ ᱛᱮ ᱞᱚᱴᱟᱞᱚ ᱟᱠᱚᱱᱮ ᱫᱚ ᱢᱤᱦᱟᱛᱤ ᱞᱚᱴᱤᱞᱮ ᱢᱤᱦᱟᱛᱤ ᱚ ᱵᱟᱞᱮ ᱠᱚ ᱢᱚᱛᱤ ᱨᱮ ᱵᱟᱱᱚ ᱯᱨᱚᱲᱚ ᱢᱚ ᱟᱠᱚᱱᱮ ᱠᱮᱱᱤᱱᱮ ᱵᱟᱠᱟᱛᱮ ᱞᱮ ᱯᱮᱨᱟ ᱠᱚ ᱢᱚᱛᱤ ᱨᱮ ᱪᱚᱱᱮ ᱠᱤᱛᱤ ᱮᱞᱮ ᱤᱨ ᱚ ᱵᱟᱨᱚ ᱵᱟᱠᱟᱛᱮ ᱭᱮᱞᱮᱱᱮ ᱛᱟᱠᱚᱴᱟ ᱛᱟᱠᱚᱴᱟ ᱠᱷᱮ ᱛᱟᱠ ᱛᱮ ᱛᱷᱚᱠ ᱛᱮ ᱞᱚᱴᱚ ᱚ ᱪᱤᱠᱚ ᱵᱟ ᱢᱚᱛᱚ ᱚ ᱯᱷᱚᱞ ᱞᱮ ᱵᱟᱛᱟᱢ ᱢᱮ ᱠᱤᱠᱩ ᱦᱟᱠᱤ ᱵᱟᱛᱟᱢ ᱢᱮ ᱠᱤᱠᱩ ᱨᱚ ᱞᱮ ᱛᱤᱞᱮ ᱢᱟᱨᱟ ᱛᱟᱠᱚᱴᱟ ᱠᱷᱮ ᱨᱚ ᱵᱟ ᱟᱠᱚᱨᱮ ᱢᱮᱢᱮ ᱠᱤᱛᱤ ᱮᱞᱮ ᱤᱨ ᱢᱤᱦᱟᱛᱤ ᱚᱞᱮ ᱠᱚ ᱢᱚᱛᱤ ᱨᱮ ᱚᱰᱟ ᱵᱟ ᱚᱰᱟ ᱞᱮ ᱵᱟᱱᱚ ᱯᱨᱚᱲ ᱵᱚᱞᱚ ᱢᱚᱫᱤ ᱟᱵᱮᱱ ᱠᱚ ᱫᱚ ᱛᱚ ᱥᱚᱵᱚ ᱟᱹᱰᱤ ᱫᱮ ᱛᱮᱣᱞᱚ ᱢᱚ ᱠᱤᱛᱤ ᱮᱞᱮ ᱤᱨ ᱢᱤᱦᱟᱛᱤ ᱚᱞᱮ ᱠᱚ ᱢᱚᱛᱤ ᱦᱚᱜ ᱚᱰᱤ ᱵᱟᱱᱚ ᱯᱨᱚᱲ ᱟᱭ ᱨᱚ ᱫᱮ ᱵᱟᱨᱟ ᱢᱤᱦᱟᱛᱤ ᱢᱤ ᱩᱞᱮ ᱠᱚ ᱢᱚᱛᱤ ᱦᱚᱜ ᱚᱱᱮ ᱢᱚ ᱯᱚᱭᱟ ᱫᱚ ᱫᱩᱞᱮ ᱢᱤ ᱯᱚᱭᱟ ᱢᱟ ᱠᱟᱛᱮ ᱴᱷᱚᱜ ᱠᱟᱛᱮ ᱞᱚᱴᱟ ᱟᱠᱚᱱᱟ ᱫᱮ ᱢᱤ ᱯᱚᱭᱟ ᱞᱮ ᱟᱭ ᱮ ᱵᱟᱨᱟ ᱵᱟᱜᱟᱛᱮ ᱞᱮ ᱛᱟᱜ ᱛᱮ ᱛᱟᱜ ᱛᱮ ᱞᱚᱴᱟ ᱱᱤ ᱵᱩᱪᱚ ᱠᱟᱜ ᱡᱮ ᱢᱤ ᱦᱟᱛᱤ ᱨᱤ ᱵᱟᱱᱚ ᱯᱨᱚᱲ ᱟᱭ ᱨᱚ ᱢᱚ ᱛᱚ ᱠᱚ ᱥᱚᱵᱚ ᱟᱛᱮ ᱫᱤᱱᱮ ᱢᱚ ᱞᱚ ᱛᱚ ᱜᱚᱭᱟ ᱤᱱᱮ ᱛᱚ ᱠᱚ ᱢᱤᱢᱤ ᱯᱚ ᱫᱚᱱᱤ ᱵᱟᱛᱟ ᱠᱚ ᱥᱚᱨ ᱯᱟᱨᱟ ᱵᱟᱦᱟᱨᱟ ᱣᱟᱨᱟ ᱫᱤ ᱫᱚᱨᱟ ᱥᱤᱜ ᱛᱤ ᱧᱟᱛ ᱨᱚ ᱢᱚ ᱞᱮ ᱴᱷᱤᱠ ᱴᱷᱤᱠ ᱠᱚ ᱛᱤ ᱞᱚᱠᱚ ᱵᱩ ᱫᱚᱛᱚ ᱜᱚᱭᱟ ᱤᱱᱮ ᱢᱚ ᱥᱮ ᱥᱮ ᱥᱚᱣᱟ ᱵᱟ ᱯᱟ ᱫᱚᱱᱟ ᱛᱟ ᱠᱚ ᱢᱚ ᱛᱤ ᱵᱟ ᱢᱩ ᱛᱷᱚᱵᱚᱨ ᱠᱤ ᱛᱟ ᱫᱚᱞᱟ ᱯᱟ ᱠᱮ ᱴᱷᱤᱠ ᱞᱮ ᱫᱟᱞᱮ ᱠᱤ ᱥᱮ ᱜᱨᱟᱱᱟ